ଏବେ ଆମର ଚୁଙ୍ଗୁଡ଼ି ପାଖାପାଖି ଅଧା ହେଇଗଲାଣି। ଆଉ କେଉଁଠି ମାଛ ଘାଣ୍ଟ ଫୁଟୁଛି। ଏଇଭଳିଆ ରୋଷେଇଆ ଯଦି ହେବ, ଏଇଭଳିଆ ଚୁଲି ଜଳା ଯଦି ହେବ, ଲୋକ ଜାଳିବେ, ମାଛ ଘାଣ୍ଟ ଆଉ ହେବ ନାହିଁ, ତୁମେ ଆଉ ଖାଇପାରିବନି। ଡାବ ଖାଉଛି ସବୁ। ଚୁଙ୍ଗୁଡ଼ି ପାଖରେ ବସିଗଲେଣି। ବାପୁଆ ତ ପୁରା ଉଚ୍ଛ ନେଉଛି ଚୁଙ୍ଗୁଡ଼ି ଖାଇବା ପାଇଁ। ଘାଣ୍ଟ ପାଇଁ ରଖିବ ନା ଏଇଠି ଛାଡ଼ିଦେବ? ସରିଲେ ପଡ଼ିବ ଘାଣ୍ଟକୁ ଆଉ। ଆଜି ଆମର ପିଲା କହିଲେ କି ଚୁଙ୍ଗୁଡ଼ି ଘାଣ୍ଟ, ଚୁଙ୍ଗୁଡ଼ି ଆଉ ମାଛ ପଡ଼ିକି ଘାଣ୍ଟ ହେବ। ସେଥିପାଇଁ ଆମେ ଯାଇଥିଲୁ ମାର୍କେଟ, କିଲେ ଚୁଙ୍ଗୁଡ଼ି, ମାଳ ଚୁଙ୍ଗୁଡ଼ି ନେଇକି ଆଇଛୁ। ଆଉ ସେପଟରେ ଭାକୁର ମାଛ କିଲେ 400 ଅଛି। ତ ବାପୁଆ ଏଠି ବସିକି ସବୁଦିନ ପରିକା ଆମର ମୁହଁ ଦେଖାନ୍ତି ସବୁଦିନ ଭଳିଆ ଯେମିତି ତାର ମାଛ କୁକୁଡ଼ା ଯେମିତି ଆସିଲେ ତାର ବାପୁଆ ତାର କଟାକଟି କରେ, ତାର ଆଜି ବସିକି ଚୁଙ୍ଗୁଡ଼ି, ମାଳ ଚୁଙ୍ଗୁଡ଼ି ବସିକି ଛଡ଼ଉଛି। କହୁଥିଲା କି ନା ମୋତେ ସବୁବେଳେ ମୋତେ ମାଛ ଦେଉଛ ଛଡ଼େଇବା ପାଇଁ। ଭଲ ଜାଣିଛି ନା ପିଲାଟା, ସେଥିପାଇଁ ବସିକି ଚୁଙ୍ଗୁଡ଼ି ଛଡ଼ଉଛି ଏଠି। ଏବେ ଆମର ଚୁଙ୍ଗୁଡ଼ି ବଛା ସଇଲା, ଅଳ୍ପ ବଛା ହେଲା, କିନ୍ତୁ ଏତେ ବଛା ହେଇପାରିଲା ନା, କାହିଁକିନା ଏତେ ଚୁଙ୍ଗୁଡ଼ି ଆଉ ବାଛି ହେବନି। ଡାଇରେକ୍ଟ ଘାଣ୍ଟ ପାଇଁ ସେଟା ଭଜା କରିବା, ପକାଇବା। ଏଠି ଆମର ବାପୁଆ ଏଠି ବସିକି ପିଆଜ କାଟୁଛି, ପିଆଜ ଛଡ଼ଉଛି। ଅଦା, ରସୁଣ, ପିଆଜ କାଟିକି ରଖିଲାଣି। ଏପଟେ ମାଛ ଘାଣ୍ଟ ପାଇଁ ଆଳୁ। ଏବେ ଆମେ ଆସି ପହଞ୍ଚି ଯାଇଛୁ ବାରିରେ। ଏବେ ସେଇ ଜାଗାରେ ହେଇଛି ଆଉଥରେ ଫିଷ୍ଟ। ଆଜି ହେବ ମାଛ ଘାଣ୍ଟ ଆଉ ଚୁଙ୍ଗୁଡ଼ି ଘାଣ୍ଟ। ତ ଭାଇ ଏବେ ଆମର ଆସି ଚୁଲି ଲଗେଇବାରେ ବ୍ୟସ୍ତ, କାହିଁକିନା ଭାଇ ଏକଲା ଚୁଲି ଲଗେଇ ପାରେ ନା, ଆଉ କେହି ଚୁଲି ଲଗେଇ ପାରନ୍ତିନି। ସେଥିପାଇଁ ଭାଇ ଆମର ଲାଇଟର ମାରି ଚୁଲି ଜଳିବା ଷ୍ଟାର୍ଟ କଲାଣି। ଏବେ ଆମର ଭାଇ ଏଠି ମାଛ ଅଲଗା କରୁଛି। ମାଛରେ ହଳଦୀ ଲୁଣ ପକେଇକି ଗୋଳେଇବ। ଏଥିରେ ଚୁଙ୍ଗୁଡ଼ି ବି ଅଛି। ଲୁଣ ଆଣିନା, ଆଣିବ ଦେଖା। ଲୁଣ ଆଗେ ହଳଦୀ ପକେଇ ଗୋଳା। ଏବେ ଭାଇ ଆମର ଚୁଙ୍ଗୁଡ଼ିକି ହଳଦୀ ପକେଇ ଗୋଳଉଛି। ଏପଟରେ ମାଛ 1.5 କିଲୋ ଭାକୁର ମାଛ ଆସିକି ଥୁଆ ହେଇଛି। ଚୁଙ୍ଗୁଡ଼ି କିଲେ ଆସିକି ଥୁଆ ହେଇଛି, ମାଳ ଚୁଙ୍ଗୁଡ଼ି। ତ ଭାଇ ବର୍ତ୍ତମାନ ହିସାବରେ ତାକୁ ହଳଦୀ ପକେଇ ଗୋଳେଇବାର ଆରମ୍ଭ ଚାଲିଛି। ୟା ପରେ ଆମେ ଚୁଙ୍ଗୁଡ଼ି ସିଧା ଫ୍ରାଏ କରିବା। ଏବେ ଆମର କଢ଼େଇ ପୁରା ତାତି ଗଲାଣି। ଏବେ ଆମର ଏଥିରେ ତେଲ ପଇଲା। ଏବେ ଆମେ କ'ଣ କରିବା ନା, ଚୁଙ୍ଗୁଡ଼ି ଆଗେ ପ୍ରଥମେ ଚୁଙ୍ଗୁଡ଼ି ଭାଜିବା, ତାପରେ ଆମେ ମାଛ ଭାଜିବା। ତ ତେଲ ଗରମ ହେଇଗଲା ପରେ ଏଥିରେ ଲୁଣ ପଇଲା ଚୁଙ୍ଗୁଡ଼ିରେ, ଆଉ ମାଛରେ ବି ଲୁଣ ପଇଲା। ତ ଗୋଳେଇ ଖେଳିଦେ। ଏବେ ଆମର ତେଲ ଗରମ ହେଇସାରିଲାଣି। ଭାଇ ଏଠି ଆମର ବସିକି ଚୁଙ୍ଗୁଡ଼ି ଛାଣୁଛି। ପକା ଆଉ ଦିଏ ଦଉନୁ, ତେଲ ଏତେ ଦିଆହେଇଛି, ଛାଡ଼ ତାକୁ। ଅଳୁଆ ଟିକେ ପାନ ଉପରେ ଛିଞ୍ଚିକି ଆମର ପ୍ରଥମେ ଚୁଙ୍ଗୁଡ଼ି ଛଣା ହେଲା। ଆଉ ଦଉନୁ, ତେଲ ପା ଅଧିକା ଦେଇଛୁ ତ। ବର୍ତ୍ତମାନ ପାଇଁ ଆମର ଚୁଙ୍ଗୁଡ଼ି ଛଣା ହେଇଗଲା। ସବୁ ପକେଇଦେ। ହଁ, ସବୁ ପକେଇଦେ ଏକାଥରେ, କିଛି ମେଚା ହବନି। ତାପରେ ଭାଇ ଆମର ଏଠି ବସିକି ଭାକୁର ମାଛକୁ ହଳଦୀ ଲୁଣ ପକେଇ ଗୋଳଉଛି। ଆମର ଏଇ ଖରାବଳିଆ ଫିଷ୍ଟ। ଏଇ ବାପୁଆ ଚୁଙ୍ଗୁଡ଼ି ମାଛ ଭଜା ହେଉଛି, ଖିଆ ହେବ। ଆସିକି ବାଜିଲାଣି 1:30, 2ଟା ବାଜିଲାଣି। ଏବେ ଆମର ଚୁଙ୍ଗୁଡ଼ି ପାଖାପାଖି ଅଧା ହେଇଗଲାଣି। ଆଉ କିଛି ସମୟ ପରେ ଚୁଙ୍ଗୁଡ଼ି ହେଇଯିବ, ତାପରେ ଆମେ ମାଛ ଛାଡ଼ିବା। ଏବେ ଆମର ଚୁଙ୍ଗୁଡ଼ି ପୁରା ଭଲସେ ହେଇଗଲାଣି। ଏବେ ତାକୁ ଭାଇ ବସିକି ବାହାର କରୁଛି। ଭାଇ ଆମର ବସିକି ଚୁଙ୍ଗୁଡ଼ି ବାହାର କରୁଛି। ଏଇ ଚୁଙ୍ଗୁଡ଼ି ଲୋକ ମାଡ଼ ଲାଗିଲେ ଆମେ ଆଣିସାରିଲ 4 ଜଣ ଯାଇ କହୁଛି ଭାଇ ଏଇ ଚୁଙ୍ଗୁଡ଼ି ଦେଇଦେଲ। ଏବେ ଆମର ତେଲ ଗରମ ହେଇଗଲାଣି। ଏବେ ଭାଇ ଏବେ ଗୋଟା ଗୋଟା ମାଛ ଛାଡ଼ି ସାରିଲେଣି। ଚୁଙ୍ଗୁଡ଼ି ଆମର ଛଣା ହେଇସାରିଲାଣି। ଏବେ ଗୋଟା ଗୋଟା ମାଛ ଛଣା ହେଉଛି। ଆମର ଚୁଙ୍ଗୁଡ଼ି ଛଣା ହେଇ ରହିଛି। ସମସ୍ତେ ଆସି ଚୁଙ୍ଗୁଡ଼ି ପାଖରେ ବସିଗଲେଣି। ବାପୁଆ ତ ପୁରା ଉଚ୍ଛ ନେଉଛି ଚୁଙ୍ଗୁଡ଼ି ଖାଇବା ପାଇଁ। ଘାଣ୍ଟ ପାଇଁ ରଖିବ ନା ଏଇଠି ଛାଡ଼ିଦେବ? ସରିଲେ ପଡ଼ିବ ଘାଣ୍ଟକୁ ଆଉ। ଆମର ମାଛ ଏବେ ଅଧା ହେଇଗଲାଣି, ମାଛ ଭାଜି ହେଇଗଲାଣି। ଏଠି ବସିକି ପିଲା ଆମର ଖଟି କରୁଛନ୍ତି।
पूरा आराम बसिकी नंडांगर काली बर्षिकिया अच्छी बापा को शोष कर पूरा गरा उठे पानी पिऊँ ड्रम उठे नंडा तुम काली बर्षिकिया कौन खाए कौन हम हाँ माछ कालिया ଏବେ ଆମର ଗୋଟିଏ ଭାରି ମାଛ ହେଇ ସାରିଲେଣି ତାକୁ ଭାଇ ବସିକି ମାଛ ବାହାର କରୁଛି ମାଛ ପୁରା କଡ଼କ ପୁରା ତେଲ ଭଜାର ପୁରା ହେଇ ସାରିଲେଣି ଏବେ ଆଉ ଗୋଟେ ଲେୟାର ମାଛ ପକେଇବା ଏବେ ଆମର ସେକେଣ୍ଡ ଭାରି ମାଛ ପଇଲା ସେ ତେଲର ଛାଡ଼ ଡାଇରେକ୍ଟ ହଁ କେତେ ଖଣ୍ଡ ସବୁ ପକେଇ ଦେବୁ ନା ପକେଇ ଦେ ହଁ ପକେଇ ଦେ ଜାଗା ଧରିବୁ भजा सरला ए भाई आमर पियाज सब पकईला आसिक टाइम है आसिक अढ़ईटार फिस्ट सरी नहीं पर्यंत खरा गरम भल हावा भी होगी सब बस ढाउ को डाब खाऊ सब डाब क्या गचर पार्टी के जाने बस सब डाब खाऊ पियाज पड़ सारे पियाज टी हल्का ब्राउन हो गला पूरा गरम पूरा प्रबल गरम चुली पाखे जो गरम ये हावा टी बाजी बोली एपर्यंत रखा एबे हमर पियाज पूरा भल भाव में हो गला एबे हम कौन करिया ना एथरे मसला पकेबा एबे हमर मसला पड़ीगला गोला भल हावा हो एपर्यंत बसी हो ना आसिक बसी हम ना 2टा बजे याद हाथ मारूनी खाई एबे हमर हल्दी गुंड पड़ीगला तापर आ सब बसी जा गुंड पका ना आउटे जाऊ पकौन खाड़ी मसला जहाँ अच्छी पका डेरी कर मसला पूरा टे हो गला भाई आम चिकेन मसला पकई दे सारे आउ कौन जहाँ मसला अच्छी सब मार मसला पूरा भल भाव में हो गला माछ मुंड पड़ो भाई आमर माछ मुंड पकईला आउ पका माछ मुंड नाज भी पकई दे चुंगुड़ी भी पका आम कौन करना भल भाव में गोलेगा माछ को पूरा भल से मसला सहित मिक्स करदे तापर आम चुंगुड़ी पड़ो चुंगुड़ी पका चुंगुड़ी पूरा सब पड़गला चुंगुड़ी पूरा मसला सहित भले घाटा तापर आम जो कौन मसूर ना कौन मसूर आउ आलू ताको सीझे रखिले या डायरेक्टली देद ये पूरा भलसे आउ होगला देद पूरा मसला पूरा भलसे मिसी गला चुंगुड़ी सहित आछ सहित एवं कौन करना ए मसूर डाली जो घाटी रखी प्रेसर सीटी मारिकी आड़ कर एबे हमर पूरा पियाज सहित पूरा माछ सहित पूरा मिक्स हो गला एबे हम कौन करना डालमा को ढाल दवा पानी पूरी ढाल से नाटी एबे हम एथरे कौन कले ना पूरा पानी दे सारे एबे तो फुटिया छाड़दवा एथरे भाई हमर मामूली करी भुरसुंग पत्र पकई देछि एबे तो फुटिया छाड़दवा हमर माछ फुटिबो माछ घाट फुटिबो जाळ जळुची देखो कोउटी जाळ जळुची कोउटी माछ घाट फुटुची एइबुला रोसिया जदी हबो एइबुला चुली जळा जदी हबे लोक जाळिबे माछ घाट हबो नै तमे आ खाइ परिबोनी माछ खंड पूरा भलसे फुटी सारे आम गरम मसला पकेबा गरम मसला पकईकी 5 मिनट पर ओल्हई दबा पका गरम मसला पका पाट करा गरम मसला पड़ला गोल दिए भलसे तबे माछ खंड पूरा भलसे हो गला भाई धरी ओल्हई बचे लगे रखिदे तरकारी फरकारी सब हो सारे पत्र पड़ सारे भाई आम भात धरिक बसीगले बाहर कर भात पड़ जाए चुंगुड़ी घाट चुंगुड़ी माछ घाट पड़गले भात उपर भाई आम बांटिक दौचे ढाली दे सी माछ भजा खाया जाइए पूरा ढाली दे पूरा भल ढाल किए खाऊ हाँ माछ तरकारी ना माछ घाट चुंगुड़ी घाट हो गला सब बस खाइले पूरा स्टार्ट करिया।